ສະບາຍດີພີ່ນ້ອງເບິດສູ່ຜູ້ສູ່ຄົນເດີ. ຫຼັງຈາກຕຽມເຄື່ອງຕຽມຂອງແລ້ວ ກໍມາອາບນ້ຳອາບໃນ ແຕ່ງໂຕຕຽມ ເຈ້ມາຮັບ. ແຕ່ມື້ນີ້ອົ້ນບໍ່ໄດ້ໄປຂາຍຢູ່ຮ້ານນີ້ພີ່ນ້ອງ ເພາະວ່າເຖົ້າແກ່ເພິ່ນມີຫຼາຍຮ້ານເດີພີ່ນ້ອງເດີ. ເພິ່ນຈະໃຫ້ອົ້ນນະໄປຮຽນກັບຄົນນີ້ພີ່ນ້ອງ 3 ວັນ ແລ້ວກໍອີກ 3 ວັນກໍຈະໄປຮຽນກັບຄົນນັ້ນ ແລ້ວໄປຮຽນກັບຄົນນັ້ນ ໃຫ້ອົ້ນເປັນພາຍໃນອາທິດໜຶ່ງ ໃຫ້ອົ້ນຜ່ານພີ່ນ້ອງ. ຖ້າໄມ່ຜ່ານກໍໄມ່ໄດ້ທຳ ເຖົ້າແກ່ເພິ່ນບອກມາຢ່າງນີ້. ແຕ່ອົ້ນກໍຊິສູ້ພີ່ນ້ອງເອີຍ ຈັ່ງໃດກໍຕ້ອງຈະສູ້ໃຫ້ມັນຜ່ານໃຫ້ໄປໄດ້ພີ່ນ້ອງເອີຍ. ໄປຫຼິ້ນເມື່ອຄືນນີ້ກໍຈົນຕີ 1 ພີ່ນ້ອງເອີຍ. ປົກກະຕິອົ້ນກະບໍ່ໄປຫຼິ້ນເມື່ອຄືນນີ້ ອົ້ນກະຈະນອນປະມານທ່ຽງຄືນກັບ 1 ໂມງ ເກືອບຕີ 2 ພີ່ນ້ອງ ເພາະວ່າເຮົາຍັງບໍ່ລຶ້ງບໍ່ນອນ ເຮົາມາໃໝ່ເດ້. ເຮົາມາໃໝ່ແລ້ວ ເຮົາຍັງບໍ່ລຶ້ງບໍ່ຢູ່ບໍ່ນອນເດ້ ມັນກະສັບກະສ່າຍພີ່ນ້ອງເອີຍ. ແລ້ວກະເລີ່ມແລ້ວພີ່ນ້ອງເອີຍ ແຕ່ມີເອື້ອຍເພິ່ນມາອີກພີ່ນ້ອງເອີຍ ເພິ່ນຈະໄປຂາຍຂອງທີ່ອົ້ນທຳທຸກວັນນັ້ນແຫຼະ. ພໍພີ່ເຂົາມາແລ້ວ ເຖົ້າແກ່ກໍເລີຍໃຫ້ອົ້ນນະໄປຝຶກງານກັບພີ່ບີຢູ່ຕົງນູ້ນພີ່ນ້ອງ ໄປຊ່ວຍພີ່ບີ. ໄປບ່ອນໃໝ່ ໄປຮ້ານໃໝ່ ເພາະວ່າເພິ່ນມີຫຼາຍສາຂາ ມີຫຼາຍຮ້ານ. ພີ່ເພິ່ນມາຈາກແຂວງຈຳປາສັກເດີພີ່ນ້ອງເດີ ທາງພາກໃຕ້ຂອງລາວເຮົານີ້ແຫຼະ. ແຕ່ວ່າອົ້ນນະ ສະຫວັນນະເຂດ ມັນຄືຢູ່ພາກກາງ ຢູ່ພາກກາງ. ໂຕ ອັນໄຂປະຕູອັນນະບາດ ປະຕູບາດ ເຈັບ. ໂຕ ເຈັບ ເຈັບ. ຂອບມຸກຂອບໃຈເອື້ອຍຄົນງາມເພິ່ນ ພີ່ນ້ອງເອີຍ ພາໄປລ້ຽງ ເພິ່ນວ່າ. ກຽມແລ້ວຮຽບຮ້ອຍລະ ຂອງກັບເຂົ້າກັບນ້ຳກະ ບາງທີກະເຖົ້າແກ່ເພິ່ນເອົາໃຫ້ ບາງທີເຮົາບໍ່ຢາກຂອງເພິ່ນ ບາງທີເຮົາຢາກກິນອັນອື່ນ ເພາະວ່າມັນບໍ່ໄດ້ອຶດແນວກິນ ບາງທີເຮົາຢາກອັນອື່ນ ບາງທີເຮົາບໍ່ຢາກ ເຮົາກະຊື້ອັນອື່ນກິນພີ່ນ້ອງ. ເຮົາຢາກອັນໃດເຮົາກະໄປຊື້ກິນ ເຮົາບໍ່ຢາກແລ້ວກະແລ້ວ. ເວລາເຮັດວຽກຂາຍຂອງນະ ອົດບໍ່ຢາກກິນຫັ້ນກິນນີ້ພີ່ນ້ອງ ບໍ່ແມ່ນຫຍັງດອກ ກິນແລ້ວຕະຫຼອດຊິທ່ຽວເຂົ້າຫ້ອງນ້ຳ ຕະຫຼອດຊິທ່ຽວຍ່ຽວແລ້ວ ຕະຫຼອດຕ້ອງໄປຖ່າຍແລ້ວ. ເວລາເຮັດວຽກເນາະ ຄັນນອກຈາກບໍ່ໄດ້ເຮັດລາເຮັດງານ ບໍ່ໄດ້ເຮັດວຽກເຮັດຫຍັງແລ້ວ ກິນຢູ່ ເລີກຈາກວຽກເລີກຈາກງານມາ. ໃຄແຕ່ວ່າມາຢູ່ພີ້ຍັງວ່າມີເອື້ອຍຮັກເອື້ອຍຫຍັງພີ່ນ້ອງເນາະ ແລ້ວກະມີ FC ພີ່ນ້ອງເອີຍ ເພິ່ນກະບອກໃຫ້ໄປຫາໄປຫຼິ້ນນຳຫຼາຍຄົນຢູ່ພີ່ນ້ອງ. ເອົາແລ້ວ ບໍ່ມີເວລາໄປພີ່ນ້ອງເອີຍ. ອັນນີ້ກະຂໍເຖົ້າແກ່ເພິ່ນນັ້ນ. ໂທຫາບ່າວເຕ້ກໍບໍ່ຮັບສາຍພີ່ນ້ອງ ສົງໄສຍັງໄມ່ວ່າງ. ບໍ່ແມ່ນວ່ານ້ຳເຈ້ມາບໍ ວ່າຄືຊິມາໄວແທ້ ຫາກະ 11 ໂມງ. ເອົາ ລິບຂ້ອຍຊື້ໃໝ່ໃສ່ ທາລິບພີ່ນ້ອງ ຊື້ໃໝ່. ແຕ່ງໜ້າແຕ່ງຕາ ຂອງໃຜຂອງລາວ. ວັນທີ 9 ບົວລາວຊິກັບລາວພີ່ນ້ອງ ວັນທີ 9. ອຸ່ນນະ ບາງທີອຸ່ນວ່າຊິຈ້ຳບັດ ອຸ່ນຊິໄປຈ້ຳຢູ່ລາວ ຈ້ຳຢູ່ທາງບ້ານທາງເຮືອນເຈົ້າຂອງ ໄປແລ້ວກໍຊິໄປຫາລູກພີ່ນ້ອງ ໄປຫຼິ້ນນຳລູກ ກິນເຂົ້າກິນນ້ຳນຳລູກແລ້ວ ແລ້ວກໍຕອນແລງໆ ແລ້ວກໍຈຶ່ງຊິຂ້າມມາ. ຊື້ແຫວນໃໝ່ເນາະ ຊື້ແຫວນໃໝ່. ພີ່ນາຊິບໍ່ເຫັນແລ້ວ ພີ່ນາເນາະ. ໄອ້ບ່າວວິວມັນໄປໃນແລ້ວບັດນີ້? ປົກກະຕິຊິໄປຢູ່ຫັ້ນເດ້. ເພິ່ນເອີ້ນຊື່ອຸ່ນວ່າບ່າວວິວ ພີ່ນ້ອງ ຕັ້ງຊື່ໃຫ້ບ່າວວິວ. ໄດ້ຊື່ໃໝ່ນະພີ່ນ້ອງ. ຫຼຽນໄວ້ ໂທຖາມພໍ່ມາແລ້ວບໍ່ ພໍ່ແອກະນະ ມາຢູ່ເຮືອນຢູ່ຊານແລ້ວບໍ່ ຫຼືວ່າແນວໃດ ຫຼືວ່າຍັງຢູ່ອັນມະຫາໄຊຢູ່. ເພິ່ນກະຢາກຮູ້ ໂທໄປກະບໍ່ຕິດອີກສາຍໜຶ່ງ. ເຫຼືອເງິນ 200 ປາຍ 300 ປາຍ 300 ປາຍຕິດຖົງ. ລືມຊື້ຊອກຂີດຄິ້ວ. ຮອດແລ້ວບໍ່? ຮັລໂຫຼ ຮອດແລ້ວບໍ່? ເອົ້າ ຄືບໍ່ໄດ້ ຮອດແລ້ວບໍ່ນີ້? ຍັງ 11 ໂມງ ຮອດແລ້ວບໍ່ນີ້? ເອົາ ບໍ່ໄດ້ຮອດ ລອງດູ ຮອດ. ຈະເອົາຜ້າໄປຊັກ ພີ່ນ້ອງ ໄປຊັກຜ້ານຳແດ່. ຍັງນັ່ງລົດນັ້ນຢູ່ບໍ່? ຮະ? ມັນທົ່ວບໍ່? ເອີ ເຮັດງານເດີ 11 ໂມງໄດ້ອອກໄປລ້ານ 11 ໂມງໄດ້ອອກໄປລ້ານ. ລະຈັ່ງໃດຊິໂທຫາ ອັນນີ້ຊິໂທຫາດອກ. ເອົາຜ້າປະໄວ້ ເອົາຜ້າປະໄວ້ ເອົາຜ້າເຈມານັບ. ໂອເຄ ຄລິບມັນຊິຍາວເກີນເດີພີ່ນ້ອງເດີ ມີຫຍັງຫຼາຍດອກຄລິບນີ້ກະ ມາໄປຫຼິ້ນມື້ຄືນນີ້ກະສະບາຍຢູ່ ເຖົ້າແກ່ເພິ່ນກະບໍ່ໄດ້ຮ້າຍໄດ້ຍາກອີ່ຫຍັງເນາະ ເນາະ ມີແຕ່ວ່າເພິ່ນບອກວ່າ ໄປກະໄປ ໄປຫຼິ້ນມາເຮັດງານໄດ້ ໄປ ເວລາເລີກງານກໍຄື ຢາກໄປທ່ຽວໄປຫຼິ້ນໃສກໍໄປເຕັມທີ່ ແຕ່ເວລາທຳງານກໍຕ້ອງເຕັມທີ່ກັບງານ ເພິ່ນບໍ່ໄດ້ວ່າຫຍັງເນາະ. ເພິ່ນຊິເປີດເພີ່ມອີກສອງສາຂາ ດຽວຊິໂທ ໄດ້ຍິນຢູ່. ຖ້າເພິ່ນເອົາຄົນນີ້ ດຽວຊິໂທຫາເອື້ອຍພີ່ນ້ອງ. ເຊົ້າໆ ກໍຍັງ ໂຈ້ ວ່າເພິ່ນຊິມາບໍ່? ເຈັກໂກ້ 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 ເອີ ເຈັກໂກ້ ໂອ້ຍ ໂທຫາມັນຕິ ລູກກໍໄດ້. ຮອດ ຊິຮອດກໍອົນແດ່ພີ່ນ້ອງ ຊິຮອດແດ່ເນາະ ມານຳກັນແຍກກັນ ໂຕບັດບໍ່ຄືໝູ່ ນອນກົນພີ່ນ້ອງເອີຍ. ໂອເຄ ພໍ້ກັນຄລິບໜ້າ ສະບາຍດີພີ່ນ້ອງ ບາຍ.